ဇင်ကဒီနေ့ vivo ရဲ့ v23 series ကို unbox လုပ်ပြမှာဖြစ်ပါတယ်ဒီဖုန်းကလေဇင် launch event မှာကလေးကအရင်စိတ်ဝင်စားခဲ့တာချစ်စရာလေးဒီရွှေရောင်လေးရဲ့ထူးခြားချက်ကိုသိပြီးပြီလားယင် तू आ कल चेंजिंग ग्लास पारे तो जाओ नियांग जी आपको याद आने डी शुए यांग ने भी रो ऐसे यांग जी ली प्यावा ऐसे माय डे कल चेंजिंग पे डाले उसे ते ये लेते मिसें जाम है ना तीमा ते ये ले जाएंगे ये ले तीमा ये ले जाएंगे तू ये कैमरा का मैं मानेंगे बच्चमा उसो 50 मेगापिक्सल पारे पोर्ट्रेट सेल्फी कैमरा है अरो इसे ဒီရိုက်လိုက်တဲ့အခါမှာသူကဂျူအတုံးစပော့လိုက်လေးပါတဲ့အတွက်ကြောင့်အလင်းမှာပဲရိုက်ရိုက်အမှောင်ထဲမှာပဲရိုက်ရိုက်တဘာဝဆက်ဆန်းကြည်လင်းပြတ်သားတဲ့ဒီဟိုက်ရီဇိုလူရှင်းဓာတ်ပုံလေးရမှာနော်သူကလေတွဲကီရမ် 256 room ပါတယ်အတွက်ကြောင့် application နေစိုက်တက်လောက်တာရှည်တော့လုံးဝဖုန်းမဟန်အောင်။အော်သူကလေအားသွင်းမြန်တဲ့44W flat charge လေးပါလို့လုံးဝ off ပါဖက်ပဲနော်။ဇင်ကတော့မြန်မာနိုင်ငံမှာပထမဦးဆုံး50 megapixel portrait selfie camera နဲ့တကယ်ထူးခြားစမ်းပြတဲ့ဒီ color changing glass လေးပါတဲ့vivo V23 series vr gorgeous vivo